سلام تعني هبلي زخبركم من فتوات تقاتلتي مدب سابوين تايمس لمون كم تلمودنا زعل سحرنا يوم حصرت وانا زبنا مزينات تحزنا لكم مسينا لنا نسنا مكتالكم نعدم فلما قندنا بتاتمنا بخم كنبل كاب ايرتران تግራይን ንመንግስቲ ኢትዮጵያ ዝተውሃበ ትርር ዝበሉ መግለጽታት በብሰዓቶም ናባኹም ክነብልና ጽምዶ ተጠናኺሩ ቀጽሉሎ ለማዓንተ ራማ ንህዝብ ትግራይን ኤርትራን መድረኽ አዳልያ ድምቕ ዝበለ መንገዲ ከፊታላ ብዝርዝር እንምልከቱ ተወሳኺ ሓበሬታና ክኸውን እዩ ነባራት አባላት ፖሊስ ትግራይ ዳግም ናብ ስራሕ ከም ዝተዋፈሩ እንዳተገለጸ ይርከብ ለማዓንቲ ካብ ከተማ መቀለ ዝበጽሕና ዝርዝር ሓበሬታ ብሰፊሕና ከፍለኩም ኢና በተመሳሳሊ ንመበል 37 ዓመት ዝኽበር ዘሎ መዓልቲ ሰማዕታት አመልኪትና ውን እንካፍለኩም ሓበሬታ ክህልወና እዩ ላይክ ኮሜንት ሼር ሰብስክራይብ እንዳገበርኩም ንምድላውና እስከ ፍጻመ ክትከታተሉ በትሕትና ንዕድም ናብ ስራሕ ከይተመለሱ ጸንሑ ነባራት አባላት ፖሊስ ሓጺር ስልጠና ወሲዶም ተመሪቆም ለው ክብል ፖሊስ ኮሚሽን ትግራይ ገሊጹ አብ ትግራይ ንዘጋጠመ ወራር ጽንተት ህዝቢ አብ መኸተ ተሳተፍኩም ውን ክሳዕ መወዳእታ ዘይተቃለስኩም ብዝብል ናብ ስራሕ ከይተመለሱ ጸንሑ ነባራት አባላት ፖሊስ ሓጺር ናይ ስራሕ ስልጠና ወሲዶም ተመሪቆም ክብል ፖሊስ ኮሚሽን ትግራይ አፍሊጡሎም ለማዓንቲ 7 ሰነ 2017 ዓመተ ምህረት በአቆጻጽራ ግዝ አብ ኮሌጅ ፖሊስ ትግራይ ቀጽሪ ፈልግ ዳዕሮ ለዓሉታ مررح كوميشن بوليس تግራይ አብ ዝተረኸብሉ ተመሪቆም ለው ክብል ሓላፊ ትምህርትን ስልጠናን ኮሌጅ ፖሊስ ትግራይ ኮማንደር በርሃ ወንድሙ ዝገለጸ ናብ ስራሕ ዝዋፈሩ ዘሎ ነባራት አባላት ፖሊስ አብ ናይ ፈላማይ ጻውዒት 16 ደቂ አንስትዮ ዝርከቦም 1393 አባላት ስልጠና ብዝግባእ ተኸታቲሎም ንምረቃ በቂዖም ለው ክብል ኮማንደር በርሃ ዝገለጸ ኮሚሽን ፖሊስ ትግራይ ሜጀር ጀነራል ገብረ አድሃና ብወገኑ አብ ትግራይ ዘጋጠመ ወራር ጽንተት ሲዒቡ ዝነበረ ህዝባዊ መኸተም ዝተኸፈለ መስዋዕትነት በወለደታት ልዑል ክብሪ ዝወሃቦ እናተዘንተወ ዝነብር ክብሪ ክብል ገሊጹሎም እቶም አባላት ፖሊስ አብ ባይታ ዘሎ ኩነታት ጸጥታ ርእዩ ለውጥ ንምምጻእ ርብርብ ክገብሩ እቶም ኮሚሽነር ጀነራል አተሐሳሲቦምሎም ካብ ስልጠና ብዝረኸብኩሞ ፍልጠትን ህዝባዊ አተሐሳስባን ሕብረተሰብ ካብ ትካልና ዝጽበዮ ዝደልዮን ጠለበ ፖሊሳዊ ገልጋሎት ብምኻብ ነቲ ዝካየድ ዘሎ ናይ ሕውየትን ፍትሕን ምንጋስን ሰላምን ልምዓትን ስራሕቲ ብዝልዓለ ብርኪ ከም ትፍጽሙ ዘለና እምነት ክገልጽ ይፈቱ ክብል ውን ይገልጽ ተመራቕቲ ብወገኖም ዝረኸብዎ ስልጠናን ውሕልል ዓቕምታቶም ተጠቂሞም አብ ምንጋስ ፍትሕን ምሕላው ሕገ መንግስታዊ ስርዓት ዓብይ ግደ ከም ዝጻወቱን ህዝቦም ንምኽሓስ ከም ዝረባረቡ በዓል 8 ነጥቢ መግለጽ ቅዋም ብምውጻእ ከም ዘረጋገጹ ጸብጻብ ኮሚሽን ፖሊስ ትግራይ የመላኽትም ربحا حزب تግራይ بسلاماو መንገድ ንምርጋጽ ከም ዝስራሕ ሓላፊ ቢሮ ሰላምን ጸጥታን ትግራይ ሌተናል ጀነራል ፍስሐ ኪዳኑ ገሊጹ በ37 ዓመት መዓልቲ ሰማዕታት ሕድሪ ስዋትና ንምሓሰ ለዓላውነትና ብዝብል መሪ ሐሳብ እንዳተኸበረ ይርከብ አብ ዞባ ደቡብ ትግራይ ወረዳ ጨርጨር አብ ዝተኸበረ በዓል ሰማዕታት መልእኽቶም ዘሐለፉ ሓላፊ ቢሮ ሰላምን ጸጥታን ትግራይ ሌተናል ጀነራል ፍስሐ ኪዳኑ ህዝብ ጨርጨር ብጽንዓት ህይወቱን ደቁን ንብረቱን ብምሕጋዝ አብ 17 ዓመታት ይኹን አብ ጽንተታዊ ኩናት ውሕስ ሰላም ትግራይ ንምርጋጽ ንዝገበሮ አስተዋጽኦ ምስጋኖም አቅሪቦምሎም ሰማዕታት አብ ዓመት ሓደ ግዜ ጥራሕ ዘይኾነስ ኩሉ ግዜ ክነስተውሶም ይግባእ ክብሉ ዝጠቐሱ እቶም ሓላፊ አብ ዝኾነ ይኹን ሓላፍነት ዘሎ አመራርሓ ረብሓ ህዝብ ትግራይ ማእኸል ገይሩ ክሰርሕ ኣለዎ ክብሉ ውን መልእኽቶም ኣሕሊፎምሎም ዘሎ ፖለቲካዊ ኣፈላላይ ብፖለቲካዊ መስርሕ ብሰላማዊ መንገዲ ንምፍታሕ ከም ዝስራሕ ዝገለጹ እቶም ሓላፊ ውዕሊ ፕሪቶሪያን ክፍጸም ሕገ መንግስቲ ክኽበር ተመዛበልቲ ወገናትና ናብ መረበቶም ብሰላማዊ መንገዲ ንኽምለሱ ጻዕሪ ይግበር ከም ዘሎ ኣዘኻኺሮምሎም ኮሚሽን ሓርበኛታት ትግራይ ናስር መምሑር ብወገኖም ስዋዕትና እንኮ ህይወቶም ትግራይ መንነታን ክብራን ዓቂባ ንኽትቀጽል ዝኸፈሉ ብምዃኖም ኩሉ ግዜ ብልዑል ክብሪ ክንዝክሮምን ክነኽብሮምን ኣለና ክብሉ ሓቢሮምሎም ዋና ኣብ ማሕዳሪ ዞባ ደቡብ ትግራይ ዝኾኑ ኣይተኻፍቱ ኪሮስ ሰማዕታትና ክንዝክር ከለና ልምዓትን ሓድነትን ንምርጋጽ ክኸውን ከም
كم زلوا يحبروا مشتر عوت حزب تግራይ حدنتون حبرتون بمقانم ازي تتنخيرو قصل الله وكلوز ገለጹ እቶም ዋና አማሓዳሪ ኣብዚ ጉዳይ ኩላትና በሓበር ክንሰርሕ ለና ክብሉ ጠቂሶም ኣለዉ ህዝቢ ራያ ጨርጨር ኣብ ዕጥቃው ቃልሲ ይኾን መኸተ ጽንተት ህዝቢ ትግራይ ከቢድ መስዋዕት ዝኸፈለ ህዝቢ እዩ ክብሉ ዝጠቀሱ ድማ አማሓዳሪ ወረዳ ጨርጨር ዝኾኑ ኣይተካልኣዩ ጉዳይ ሰማዕታት ምዝካር ጥራሕ ዘይኾነስ ሓርበኛታት ስድራ ስዋዓት ማእኸል ዝገበረ ስራሕ ይሰርሕ ከም ዝህለውን ወሲኾም ይገልጹ ብመሰረት እዚ ከም ወረዳ ን845 ሓርበኛታት መንበር ቦታ ከም ዝተወሃበውን ኣረድዮም ኣለዉ وحساب زي خونه بوتاتات زعرفو عسكرين سماعتات بخبري نسماعتنت بزمتن ملكعو اب شالا مربه كم عرفو كم زي تجبرون اتمام حداري تقسم مخان مقابر شالا مربه حد حزب تግራይ ስለዝኾነ ሙዚየም ኮይኑ ካብ ወለዶና ወለዶ ከም حلالف كم ዘለውን ተነግሮሎም صومناو ملأختي ودف حزب ويان حرنة تግራይ زحسمو حزبي حصص مفتحيت الباب زبر اس زرقهم حزب تግራይ بصنعت تقاليسو نتي ابل عليو استعوج جونوسايد عقيتم سممعنت بريتوريا كاب زفرم 3 عامات كمله او ارح تريفولم انتخونه جن اتي موتن سقاين حزبنا تطو كبل تسفات زتجبرلو سممعنت بريتوريا زاغيد بزي متكبرم اوشت وررت زركبو حزبنا بمنتهم يقتلون يسقاين زتسددن زتمزابلن حزبنا حزون اب كبير سقاين موتن خوينم اب دركو كيت حمشاي كرمت بصحلهم حزبنا نسلام كاب زلوا زي نغنغمت كلاو امنت ببمعلتو بطيته حمامن طميتن ناموتون اب سلام زلوا تسفا فصيمو قرص يخالن بمسرس سممعنت بريتوريا بوحس منغدين اب مربتو كملس كحت تصنيحون حزونلهم توعالي ازي سممعنت زخونه منغست ايتوبيا كن نحتو حزبنا عشش بمبال حزون حزبنا بصلاحتا كصنت فريدو اب مسرح كم منغست ኢትዮጵያ ወረርቲ ኃይሌ ካበለው ዓላማ መሬት ትግራይ አበ ክንዴ መውጻእ እቶም ወረርቲ ብስተፈላለየ መልክዕ ሽፋን በመሃብ ህዝብና በመነቱ ከቀተልን ከሳቀይን ይገብርሎም እቲን ዝሓለፉ ዓመታት ብትዕግስና በመረበቱ ክምለስ በተስፋ ዝጽበዝ ነበረ ህዝቢ ስቃዩ ልዕል ክጻወሩ ዝኽእል ከም ዝኾነ በመግለጽ ቁልጥፍ መፍትሕ ንኽረከበ ኣብዚ ሰሞን እዚ ንውድብ ሕወሓት ግዚያዊ መምሕዳር ትግራይ ሰራዊት ትግራይን በመረረት ሕቶ ኣቕሪቡ እዩ መንግስቲ ኢትዮጵያ ነዚ ኣብ ልዕሊ ህዝብና ተፈጢሩ ዘሎ ግዜ ዘይህብ ኩነታት ተረዲኦም ቁልጥፍ ምላሽ ብምሃበ ወረርቲ ኃይሌ ካብ ልዕላዊ መሬት ትግራይ ክወጹ ዲሞግራፊን ምቕያር ተባሂሉ ካብ ካልኦት ከባብታት ኢትዮጵያ ክሰፍሩ ዝተገበሩ ሰፈርቲ ክወጹ ዝተሰደደን ዝተመዛበለን ህዝብና ውሕስ ብዝኾነ መንገዲ ክምለስ ግቡእ ክዋጻ ይግባእ መደራድርቲ ኣካላት እውን ከምኡውን ማሕበረሰብ ዓለም እውን ኣብ ልዕሊ መንግስቲ ኢትዮጵያ ጽዕንቶ ብምፍጣር ስምምዕነት ፕሪቶሪያ ክትግበር ካብ ዝኾነ ይኹን እዋን ላዕሊ ትኹረት ሂቦም ክሰርሑ ሕብረት ኣፍሪቃ ድማ ኣፈጻጽማ እቲ ስምምዕነት ዘለዎ ህሉ ኩነታት ዝግምግም ፓናል بقلطف كصوعي يغبا كبل ات مغلص يطقسم ابزي بتوسخي متحبابر سباو ጉዳያት ወዱ ሕራት ሀገራት ዝኾነ ኦቻም ኣብዚ መላይ አውንታው ግቦ ክፍጽምና ተገበኦ ንሉዓላዊ መሬት ትግራይ መሳሐቢሉ ዝገለጸሉ አገባብ ንስምምዕነት ፕሪቶሪያን ሕገ መንግስቲ ኢትዮጵያን ዝጥሕስ ብምዃኑ ንመላ ህዝብና ዝሕዘነ ኮይኑሎ ከብልውን መግለጽ ህዝባዊ ወያነ ሓርነት ትግራይ የዘኻኽር ዝተወረረ መሬት ትግራይ እምበር ዝሰሓብ መሬት ትግራይ ይኾነን ክብል ዝገለጸ ውድብ ህዝባዊ ወያነ ሓርነት ትግራይ ኦቻ نزي كم زبالة بوليتيكا وتحستو زلوا عجلالة مرميرو جبو مرمتان كهبن اللاوي كرتاك حتى تيجب أكبرون مجلس اتودب زازي مولوم فيلد مارشال برهانو جولا ابز قنيات اب غداي ايرتران بر بحرنا تحيزو زخابور ايتوا تحيزو مينستر زينا ايرترا ايتيمان غبر مسقال اب اكس غص صف حزب لملاشي بوم ايرترا اتكافلو زخون يخون بحر يلن كبلز غلص مينستر زينا ايرترا ايتيمان غبر مسقال بزخون يخون معقني ايتوبيا كابنا بر بحر اترخبلو بايتا يلن كبل غليصلوم عالم لخ حق خونه بجيوغرافن تاريخن ايتوبيا كاب ايرترا بحرنا مركب عدلا فصيمو يلن كبلز غلص ايتيمان غبر مسقال ابز ጉዳይ ገነ በመርሕተነ ፖለቲከኛታትን ነጥፍት ማህበራዊ ሚዲያ ኾነ ምሁራት ኢትዮጵያ በተደጋጋሚ ዘርግሕ ዘሎ ሓበሬታ ፈጽሙን ሰላም ዝዕድማ ይኾነን ክብል ገሊጹሎም ኢትዮጵያ ካብ ከምዚ ዓይነት ተግባራት ክትዕቀብ ዝሓተተ ሚኒስትር ዜና ኤርትራ ኣይቴማነ ገብረ መስቀል ዞባና ናብ ከቢድ ቅልውላው ናብ ዘእቱ መንቀስቃሳት ዘጥሕሉ መንቀስቃስ ኢትዮጵያ ኣደብ ክገብረለዎም ክብልውን ብትሪ ወቂሱሎም ዋና ኣዛዚ ሰራዊት ምክልኻል ኢትዮጵያ ዝኾነ ፊልድ ማርሻል ብርሃኑ ጁላ ምስ ጉዳይ ኤርትራ
أتحيزو أبز غنيات أبز حابو سفح زبال الرئيتهم مس إيرترا أبز تقبر الركب كلاتنا تربحت إنو خونلو بإن كان حابان زي تمسرتك خون سعرتات ولاكوا أنت قبرنا بر بحري أين هبن نحنا ندليون عقوم كن زوري زبال قوام بوغن إيرترا مستردعنا فسيما يخون زبال قوام سرعنا جن عبد بد بوغن إيرترا ترأي كبل كليسو منبارو زذكريون أزي كم زيلون دخلوه سمدو تتناخيرو كأسئلو يركبلهم معنتي عب كتما راما إيرتران انتقارون بحانسا وعلم اللوم سمدو تتناخيرو زقصلن تخون هزبنا هزبي ركبات كتناخيرو تجمر مسرح تتناخيرو بمقصل عب دوباويت كتما تقراي زخونة الراما لوم معنتي هزبتات تقراين إيرتران ركبهم هايلوم زجمرلو مدرخ نمتنخار عب سفيح كبر بعلو علم اللوم زرزرو عبنا يصبح مدلونا نباخم كنبلينام